གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གོའུ་ཏམ་དེ་ལ་ཕྱག་འཚལ་ལོ། དེ་ནས་ཚང་མ་ལ་ཇུ་ལེ་ཞུས་ཏེ་ནང་དེ་ནས་ང་དང་ཡང་དེ་རིང་ཞག་གཉིས་པའི་ཞག་ག་དེ་ནས་ཆོས་ཀྱི་རྒྱལ་པོ་དྲི་མེད་ཀུན་ལྡན་ནི་དེ་ནས་རྣམ་ཐར་པོ་ད་དེ་ཀ་ནས་སུ་ཡང་ཞུ་ཅེས་ཅོ་ན། དེ་ནས་མདང་ང་དང་དེ་ནས་ཆོས་ཀྱི་རྒྱལ་པོ་དྲི་མེད་ཀུན་ལྡན་དེ་ནས་ཡབ་རང་ཡབ་རྒྱལ་པོ་ལས་དེ་ནས་ད་སྦྱིན་པ་མང་པོ་ཞིག་བཏང་སྟེ་དེ་ནས་ང་དང་རིམ་གྲོ་མང་པོ་ཞིག་མཛད་དེ་སྟིང་ན་དེ་ནས་རྒྱལ་པོ་འཁྲུངས་ཧ་ལ་ལེ། དེ་ནས་རྒྱལ་པོ་འཁྲུངས་ཏེ་དེ་ནས་མ་སྐྱིད་པོ་དགའ་མོ་མཉམ་པོ་བཞུགས་སེན་ཡོད་དེ་ཅིག་དང་དེ་ནས་བན་ཆེ་ཞིག་ག་དེ་ནས་རྒྱལ་པོ་ལ་དེ་ནས་འཁོར་བའི་ནང་སྡུག་བསྔལ་ཡོད་མཁན་པོ་གཟིགས། མི་ཚང་མའི་སྡུག་བསྔལ་དང་ནགས་དང་བར་དོ་ཚང་མ་གཟིགས་ཏེ། དེ་ནས་རྒྱལ་པོ་དེ་ནས་འི་འཁོར་བའི་ནང་ཡོད་མཁན་ནི་དེ་ནས་སེམས་ཅན་ཚང་མ་ལ་དེ་ནས་ཀ་རུ་ཆ་ནང་དེ་ནས་སྡུག་བསྔལ་གྱི་རང་བཞིན་དེ་ནས་ཅི་ཞིག་ཡིན་ན་ཡང་དེ་ཚང་མ་དེ་ནས་སྙིང་པོ་ཅང་མི་རུག། དེ་ཕི་དེ་ནས་རྒྱལ་པོ་ཉེ་རང་ངི་ཡོད་མཁན་ནི་ནོར་ཚང་མ་དེ་ནས་ངས་སྦྱིན་པ་བཏང་ན་འགྲིག་ག་ཟེར་ཏེ་དེ་ནས་རང་གི་ཡབ་ལ་ཨ་བ་ལ་དེ་ནས་ཅི་ག་འོ་ད་དྲི་བ་ཅི་ག་དགོངས་པ་ཞུ་མཛད་པ་སང་ན་དེ་ནས་ཨ་བ་ལེ་སི་ད་རྒྱལ་པོ་འི་ཟུག་ཞུ་མཛད་དོ་ལེ། བདག་གིས་དྲི་མེད་ཀུན་ལྡན་དོན་གྲུབ་དཔལ། དང་པོ་མ་སྐྱེས་སྡུག་བསྔལ་བསམ་མི་ཁྱབ། ད་ནི་བདག་གིས་བསགས་པའི་ནོར་རྫས་རྣམས། ཁྱོད་རང་ཅི་དགའ་གྱིས་ལ་སྦྱིན་པར་གཏོང་ཟེར་ཏེ་འོ་ད་ཉེ་རང་ང་ལ་ང་ཉེ་རང་ཕྲུ་གུ་ཞིག་མ་འབྱོར་ར་དེ་ནས་སེམས་མི་ན་སྡུག་བསྔལ་མང་པོ་ཡོད་པིན། ཡིན་ན་ཡང་ད་ཉེ་རང་སྐྱོད་པ་ནས་སུ་ང་ཕྲུ་གུ་འབྱོར་པ་ནས་སུ་ད་ཉེ་རང་ག་ཟུག་ཅིག་ཐར་ནང་དེ་ནས་སྦྱིན་པ་ཙམ་ཐུབ་ཉན་ནང་དེ་ནས་གཏོང་ཟེར་ཏེ་ཨ་བ་ལེ་སི་དེ་ནས་གནང་བ་སལ་ལ་མཛད་པ་སང་ན་དེ་ནས་དེར་རྒྱལ་པོ་སྦྱིན་པ་དཔག་ཏུ་མེད་པ་བཏང་སྟེ། ཐམས་ཅད་དབུལ་བའི་སྡུག་བསྔལ་ལ་གྲོལ་ལོ། དེ་ནས་སྦྱིན་པ་མ་མང་པོ་ཅི་ཟེར་ན་ཁོ་རྒྱལ་པོ་སོང་དེ་ནས་ནོར་བུ་དང་བསམ་གྱིས་མི་ཁྱབ་པའི་ནོར་བུ་དང་ནོར་དང་ལོངས་སྤྱོད་ཚང་མ་མ་ནས་ཁོ་རང་ཚར་རྒྱུ་མེད་མཁན་ནི་ཡོད་པ་སང་ན་དེ་ནས་པད་ཁོ་རང་སྦྱིན་པ་མ་མང་པོ་སལ་ལ་མཛད་དེ་དེ་ནས་ང་དང་ངལ་བ་ཅན་ཡོད་མཁན་ཚང་མའི་སྡུག་བསྔལ་དེ་ནས་ངལ་བ་ཅན་ཚང་མ་སྡུག་བསྔལ་ནས་དེ་ནས་གྲོལ་བཅུག་པ་མཛད་ཀྱག་ཞུ་ནོག་ཧ་ལ་ལེ། དེ་ཡི་དུས་སུ་བདུད་བློན་ཏཱ་ར་ཛེ་བྱ་བ་དེ་ཡབ་རྒྱལ་པོ་ཡི་དྲུང་དུ་ཕྱིན་ཏེ་ད་ཅི་ཚང་མ་ནོར་ཚང་མ་སྦྱིན་པ་བཏང་ངི་དུས་ལ་དེ་ནས་བློན་པོ་ཅིག་ཏཱ་ར་ཛེ་ཟེར་མཁན་པོ་ཡབ་རྒྱལ་པོའི་མདུན་ལ་ཞུས་ཏེ་ནང་མི་དབང་རྒྱལ་པོ་ཆེན་པོ་བདག་ལ་དགོངས། ཁྱེད་ཀྱིས་བསགས་པའི་ནོར་རྫས་ཐམས་ཅད་ནི། དྲི་མེད་ཀུན་ལྡན་དེ་ཡིས་མེད་པར་བྱ། ནོར་མེད་རྒྱལ་པོ་གཞན་གྱི་འབངས་སུ་འགྱུར། དེ་བས་རྒྱལ་བུ་དྲི་མེད་ཀུན་ལྡན་ལ། བཙུན་མོ་བླངས་ན་ནོར་ལ་གདམས་པ་དྲག་ཟེར་ཏེ་ད། རྒྱལ་པོ་མཁྱེན་ད་ང་དེ་རྒྱལ་པོ་ཟེར་ནི་དེ་ནས་ནོར་དང་ནོར་ཚང་མ་ནི་སྦྱིན་པ་བཏང་སྟེ་ཚར་བཅུག་ཅེས་འདུག། དེ་ནས་ནོར་མེད་ན་དེ་ནས་ང་དང་ཅི་ཅང་མེད་ཀྱག་ཧ་ལ་ལེ། སོང་པ་སང་ན་ད་དྲི་མེད་ཀུན་ལྡན་ལ་དེ་ནས་ང་དང་བཙུན་མོ་ཞིག་ཞུས་ཏེ་དེ་ནས་ད་ནོར་རུང་དེ་ནས་ཡང་མི་བཏང་ཅེས་སི་ང་དང་ཐབས་ཤིག་བཅོ་ན་ག་ཟུག་ཞིག་བཅོ་རྒྱལ་ཞུས་སང་ཉེ་པོ་དེ་ནས་དེར་རྒྱལ་བློན་ཐམས་ཅད་གྲོས་བྱས་ན་རྒྱལ་པོ་དང་བློན་པོ་ཚང་མ་གྲབས་བཅོ་མཛད་དེ་ཡུལ་པདྨ་ཅན་ལ་རྒྱལ་པོ་ཟླ་བ་བཟང་པོ་ཞེས་བྱ་བའི་བུ་མོ་མན་དེ་བཟང་མོ་ཞེས་བྱ་བ་གཟུགས་མཛེས་ཤིང་ལྟ་ན་སྡུག་པ་མདོག་དཀར་ལ་དྲི་ཞིམ་པ། འདོད་པ་ཆེ་ཞིང་ཆོས་ལ་མོས་པ། དད་པ་ཆེ་ཞིང་ཡིན་ནོག་འདོད་པ་ཆེ་ན། དད་པ་ཆེ་ཞིང་ཆོས་ལ་མོས་པ། བློ་གསལ་ཞིང་ཆོས་ལ་མོས་པ། ལྷ་ཡི་བུ་མོ་ལྟར་ཀུན་གྱི་ཡིད་དུ་འོང་བ་དེ་ཉིད་རིན་པོ་ཆེའི་རྒྱན་དུ་མས་སྤྲས་ཏེ་རྒྱལ་བུ་དྲི་མེད་ཀུན་ལྡན་གྱི་བཙུན་མོར་བླངས་སོ། དེ་ནས་འོ་ད་མན་དེ་བཟང་མོ་ཟེར་མཁན་དེ་ནས་ཡུལ་པདྨ་ཅན་ནི་རྒྱལ་པོའི་བུ་མོ་ཧ་ལ་ལེ་པ་མཛེས་ཤིང་ཡིད་དུ་འོང་བ་དེ་ནས་དད་པ་ཆེན་པོ་བློ་གསལ་པོ་དེ་ནས་ཅི་ལྷ་མོ་ཙོགས་སེ་དེ་ནས་བསམ་གྱིས་མི་ཁྱབ་པའི་ལྡེ་མོ་ཡིད་དུ་འོང་བ་དེ་ནས་རིན་པོ་ཆེའི་རྒྱན་མང་པོ་དེ་ནས་བསྣམས་ས་མཛད་མཁན་དེའོ་བུ་མོ་བོ་དེ་ནས་རྒྱལ་བུ་དྲི་མེད་ཀུན་ལྡན་ནི་བཙུན་མོ་དེ་ནས་དེ་མཛད་ཀྱག་ཞུ། དེ་ཡི་ཚེ་བུ་མོ་དེ་ཉིད་རྒྱལ་བུ་ལ་གུས་ཤིང་བླ་མ་ལྟར་སྤྱི་བོར་འཁུར་ཏེ་དེ་ནས་དེ་བུ་ལ་དེ་ནས་བུ་མོ་མན་དེ་བཟང་མོས་རང་རྒྱལ་བུ་ལ་དེ་ནས་གུས་པ་དང་རང་བླ་མ་ལྟར་དེ་ནས་མགོའི་ཁ་ཁུར་ར་མཛད་དེ་དགའ་བ་དང་བཅས་པའི་སྒོ་ནས་རྒྱལ་བུ་ལ་འདི་སྐད་བསྟོད་དོ་ཟེར་ཏེ་དེ་ནས་ཁོང་ངི་དེ་ནས་ཨི་ཟུག་ཅོས་ཏེ་བསྟོད་པ་ཕུལ་ཀྱག་ཟེར་ཏེ་ཧ་ལ་ལེ། དྲི་མ་མ་གོས་རྒྱལ་བ་རྣམས་དང་མཚུངས་ཟེར་ཏེ་འོ་ད་ཉོན་མོངས་པ་དང་ཤེས་བྱའི་དྲི་མ་མ་གོས་པའི་དེ་ནས་སངས་རྒྱས་རྣམས་དང་དེ་ནས་མཚུངས་པའི་ཀུན་དང་ལྡན་པ་ཡོན་ཏན་བསམ་ལས་འདས་ཟེར་ཏེ་འོ་ད་ཚང་མ་དང་ལྡན་པའི་དེ་ནས་ཡོན་ཏན་ཡོད་མཁན་ནི་ཅི་ཚང་མ་ཡོན་ཏན་དང་ལྡན་པ། དཔལ་དང་འབྱོར་བའི་ལོངས་སྤྱོད་བསམ་མི་ཁྱབ། དཔལ་འབྱོར་གྱི་ལོངས་སྤྱོད་དང་བསམ་མི་ཁྱབ་པ་དང་ལྡན་མཁན། དོན་ཀུན་འགྲུབ་པའི་ཡིད་བཞིན་ནོར་བུ་ལྟར། དེ་དོན་ཚང་མ་དེ་ནས་ཅི་བསམ་དུ་འགྲུབ་པའི་ཡིད་བཞིན་གྱི་ནོར་བུ་ལྟར། འཁོར་ལོ་སྒྱུར་བའི་རྒྱལ་པོ་ཁྱོད་མཐོང་བ། བཟང་མོ་ དགའ་ཞིང་སེམས་ཀྱང་རབ་ཏུ་སྤྲོ། ཟེར་ཏེ་ད་ང་བཟང་པོ་དེ་ནི་རྒྱལ་པོ་ཉེ་རང་ང་དེ་ནི་ཐད་དེ་སེམས་མི་ནང་དེ་ནི་མ་དགའ་བ་དང་སྐྱིད་པོ་རག་ཟེར་ཏེ་ཞུས་སོ། ཞུ་རུང་མཉམ་པོ་དེ་ནི་རྒྱལ་བུ་བཟང་མོ་ལ་གཟིགས་ན་འདི་སྐད་ཅེས་གསུངས་སོ། དེ་ནི་རྒྱལ་བུ་ཡང་དེ་ནི་ཐུགས་ཐད་དེ་དེ་ནི་ལྔ་སྡེ་བཟང་མོ་གཟིགས་ཏེ་འི་ཟུག་མོལ་ལ་མཛད་ཀྱག། ཨེ་ནས་མ་བྱས་མཛེས་སྡུག་ལྷ་མོའི་གཟུགས། བདེ་བའི་གར་བསྒྱུར་སྙན་པའི་གླུ་དབྱངས་ཅན། བཟང་མོ་རབ་མཛེས་ལྷ་མོ་ཁྱོད་མཐོང་བ། ང་ཡང་དགའ་ཞིང་སེམས་ཀྱང་རབ་ཏུ་སྤྲོ། ཟེར་ཏེ་ད་ཉེ་རང་གཟུགས་མཛེས་པ་ཡིད་དུ་འོང་བ་དེ་ནི་ཉེ་རང་མཐོང་བ་རང་མཉམ་པོ་ང་ཡང་དེ་ནི་ད་སེམས་མ་ཐད་པོ་དགའ་མོ་སོང་ཟེར་ཏེ་ཧ་ལ་གཉིས་ཀ་དེ་ནི་ཐུགས་གཅིག་དང་གཅིག་ཐད་ད་མཛད་དེ། རང་ཅག་གཉིས་ནི་སྨོན་ལམ་དབང་གིས་འཛོམས། ད་ང་དང་གཉིས་ཀ་ནི་སྨོན་ལམ་གྱི་དབང་གིས་དེ་ནི་ང་དང་འཛོམས་ཏེ་ཡིན་ནོག་ཟེར་ཏེ་ཧ་ལ། དགའ་བདེ་ཡི་དཔལ་ལ་སྤྱོད་དོ་དགའ་བར་གྱིས། ད་དགའ་བ་དང་བདེ་བའི་དཔལ་དུ་ཟིན་ནོག། དེ་ནི་ང་དང་ཚང་མ་ད་དེ་དགའ་བ་དང་བདེ་བ་བྱོན་ཟེར་ཏེ་ཞེས་གསུངས་ནས། རྒྱལ་པོ་ཡབ་ཡུམ་ཕོ་བྲང་གི་ནང་དུ་དགའ་བདེ་ལ་བཞུགས་ཤིང་དམ་པའི་ཆོས་ལ་ལོངས་སྤྱོད་ཅིང་བཞུགས་པ། དེ་ནི་ད་རྒྱལ་པོ་དང་དེ་ནི་ཡབ་ཡུམ་ཚང་མ་དེ་ནི་ཕོ་བྲང་ང་དེ་ནི་དགའ་བ་དང་བདེ་བ་དང་སྐྱིད་པོ་བཅོ་ཡིན། དེ་ནི་དམ་པའི་ཆོས་སང་དེ་ནི་མཉམ་དུ་བྱོན་ཅིག་དང་བཞུགས་ཡིན་ཅིག་གི་དུས་ལ་དེ་ནི་སྲས་ལྕམ་སྲིང་གསུམ་རིམ་པར་འཁྲུངས་སོ། དེ་ནི་རྒྱལ་པོ་ལ་དེ་ནི་སྲས་གསུམ་སྐྱེས་མཛད་ཀྱག། སྲས་ཆེ་བ་ལ་ལེགས་ལྡན། དེ་ནི་ཆེ་བའི་མིང་མཚན་ལ་ལེགས་ལྡན། འབྲིང་བའི་བར་པའི་མཚན་ལ་ལེགས་དཔལ། དེ་ནི་ཆུང་བ་ལ་ལེགས་མཛེས་ཟེར་ཏེ་དེ་ནི་ཞེས་བཏགས་སོ། དེ་ནི་ཁོང་གི་མཚན་ལ་དེ་ཟུག་བཏགས་མཛད་ཀྱག། དགའ་སྟོན་ཡང་རྒྱ་ཆེན་པོར་མཛད་དོ། དེ་ནི་དགའ་སྟོན་ནང་མ་རྒྱ་ཆེན་པོར་མཛད་དེ་ཅིག་དང་བཞུགས་སེ་ཡོད་ཀྱག། དེ་ན་ཉིན་གཅིག་རྒྱལ་པོ་མེ་ཏོག་ལྡུམ་རར་བློན་པོའི་ཚོགས་དང་བཅས་གཟིགས་སུ་བྱོན་པ། ཕོ་བྲང་གི་སྒོ་ཐམས་ཅད་ན་མི་མང་པོ་འདུས་འདུག་པ་ཐམས་ཅད་ལུག་ཤ་ཟར་བཅུག་པ་བཞིན་མིག་ཅེ་རེ་རེ་རྒྱལ་པོ་ལ་ལྟ་ཞིང་འདུག་པ། རྒྱལ་པོ་ཡི་ཞལ་ནས་ཕ་ཡི་དམ་ཐུགས་རྗེ་ཆེན་པོ་ཁྱེད་གསུངས་ནས་སྤྱན་ཆབ་བཏོན་ཅིང་ཤུགས་རིང་ནར་ནར་ཕོ་བྲང་དུ་ལོག་ནས་སྡུག་བསྔལ་ཆེན་པོ་ནོན་ཏེ་ཟེར་ཏེ། དེ་ནས་ཞག་ཞིག་རྒྱལ་པོ་དེ་ནས་ཕི་ལོག་ག་དེ་ནས་ཕེབས་པ་ནང་མཉམ་པོ་དེ་ནས་ཨ་བ་ལེ་རྒྱལ་པོའི་ཕོ་བྲང་ཕི་ལོག་ག་མི་མང་པོ་ཞིག་ད་པད་ངལ་བ་ཅན་ཚོགས་དེ་ནས་ཅི་གཏོང་ད་ནོར་ཅ་ལག་སྲུངས་ཏེ་ད་དེ་ཟུག་གི་བཞུགས་ཏེ་ཡོད་ཀྱག་པ་ཧ་ལ་ལེ། སོང་པ་སང་ན་དེ་ཚང་མ་གཟིགས་ཏེ་དེ་ནས་རྒྱལ་པོ་པད་སེམས་མ་བཟོད་དེ་ད་དེ་ཚང་མ་སྙིང་རྗེ་ཆེན་པོ་སྐྱེས་ཏེ་དེ་ནས་ནང་ང་སྐྱོད་དེ་ཧ་ལ་ལེ། ཕོ་བྲང་ནང་དང་ལོག་སྟེ་སྐྱོད་དེ་མ་ནི་སྡུག་བསྔལ་མ་ཆེན་པོ་སྐྱེས་ཀྱག། དེ་མི་ཚང་མའི་སྡུག་བསྔལ་པོ་གཟིགས་ཏེ། དེ་ནས་ཨོཾ་མ་ཎི་པདྨེ་ཧཱུྃ་ཞུས་ཏེ་དེ་ནས་གསུངས་ཤིང་འཚོ་བ་ཡང་མི་བཞེས་པར་གཟིམས་འདུག་པ་འདོན་ཐང་མ་འདོན་ན། དེ་ནས་པད་ཁོང་ཚང་མའི་སྡུག་བསྔལ་གཟིགས་ཏེ་དེ་ནས་སེམས་མེད་ན་པད་སྐྱོ་བ་སྐྱེས་ཏེ་དེ་ནས་གཟིམས་ཏེ་བཞུགས་ཀྱག། དེ་ནས་ཡབ་རྒྱལ་པོ་སྐྱོད་དེ་ནང་དེར་ཡབ་རྒྱལ་པོ་སྲས་ཀྱི་རྩར་བྱོན་ནས་སྨྲས་པ། དྲི་མེད་ཀུན་ལྡན་ལེགས་པའི་དོན་གྲུབ་དཔལ། ཕོ་བྲང་དགའ་བའི་བསམ་གླིང་དམ་པ་རུ། དགའ་བདེའི་འབྱོར་བ་འདོད་དགུའི་དཔལ་ལ་སྤྱོད། དེ་ལ་དགའ་ཞིང་མགུ་བར་མི་བྱེད་པར། མི་དགའ་མྱ་ངན་བྱེད་པ་ཅི་ཞིག་ཡིན་ཟེར་ཏེ། ངའི་སྙིང་དང་འདྲ་བའི་བུ་ཚ་ལེ། དེ་ནས་ཉེ་རང་ཕོ་བྲང་ཨི་ཟུག་སྐྱིད་པའི་ནང་ང་དེ་ནས་ཅི་ཚང་མ་ད་དགའ་བ་ཅོ་ཅེས་བདེ་བ་ཅོ་ཅེས་དེ་ནས་ནོར་དང་ལོངས་སྤྱོད་ཅི་ཚང་མ་ཕུན་སུམ་ཚོགས་པ་ཡོད་པའི་དུས་ལ་དེ་ནས་ཉེ་རང་སྐྱིད་པོ་མ་ཅོ་དེ་ནས་སྡུག་བསྔལ་དང་ཚེར་ཁ་ཅི་ཕི་ཅོ། དེ་ནས་མ་སང་བདག་ལ་གསལ་པོར་སྨོས་ཟེར་དང་དེ་ནས་སང་མ་སང་དེ་ནས་ང་མོལ་ལ་མཛད་ཟེར་ཏེ་དེ་ནས་ཡབ་བི་དྲིས་མཛད་པ། དེ་ནས་སྲས་ཀྱིས་ཡབ་ལ་ཞུས་པ། ཨ་བ་ལེ་ཟེར་དེ་ནས་ཨ་བ་ལེ་དེ་ནས་སྲས་ཀྱིས་ཨི་ཟུག་ཞུས་མཛད་ཀྱག། ལྷ་དབང་ཡབ་གཅིག་བདག་ལ་ཚུར་དགོངས་དང་། ཀྱེ་མ་འཁོར་བའི་སྡུག་བསྔལ་མཐའ་དག་ལ། ཡ་ངའི་ཨ་བ་ལེ་ང་ཉན་ན་མཛད། ཨི་ཀྱེ་མ་ད་ཨི་འཁོར་བའི་སྡུག་བསྔལ་ཚང་མ་ལ། བསམ་ཞིང་ལྟ་ན་སྐྱོ་བ་སྐྱེ་བའི་རྒྱུ། བསམ་པ་ཏན་ཏན་ཅིག་བཏང་ན། འཁོར་བའི་སྡུག་བསྔལ་ཚང་མ་ལ་ལྟས་ཏེ་དེ་ནས་ང་དང་བསམ་པ་ཏན་ཏན་ཅིག་བཏང་ན་ནི་དེ་ནས་ང་དང་སེམས་མེད་ན་པ་སྐྱོ་བ་སྐྱེ་ཅེས་སེམས་སྐྱོ་མོ་ཆ་ཅེས་སི་རྒྱུ་ཞིག་འདུག། ལས་ཀྱིས་དེད་པའི་སྐྱེ་བོ་མིག་ལོང་དང་། དེ་ལ་སོགས་པའི་འགྲོ་བ་རིགས་དྲུག་ཚོགས། ང་དང་ཚང་མ་རང་རང་སོ་སོའི་ལས་ཀྱིས་དེ་ནས་འོ་ད་རྐྱེན་གྱིས་སྐྱེ་བའི་ང་དང་མིག་ལོང་བ་བཞིན་དུ་ཧ་ལ་ལེ། འོ་ད་ལས་ཀྱི་དབང་ང་སྐྱེས་མཁན་ཚང་མ་དེ་ལ་སོགས་པའི་དེ་ནས་དེ་ན་ལ་སོགས་པ་ང་དང་སེམས་ཅན་འགྲོ་བ་རིགས་དྲུག་ཚང་མ་དེ་ནས་སྐྱེ་རྒ་ན་འཆི་གཡང་ལ་ལྟུང་ཉེན་གདའ། དེ་སྐྱེ་བ་དེ་ནས་རྒ་བ་དེ་ནས་ན་བ་དེ་ནས་འཆི་བའི་སྡུག་བསྔལ་བསམ་གྱིས་མི་ཁྱབ་པ་དེ་ནས་མྱོང་ངེན་ཅིག་དང་ཡིན་ནོག། མ་ལྟུང་ཐར་ན་བདག་གི་མྱ་ངན་གྲོལ། ད་དེ་སེམས་ཅན་སྡུག་བསྔལ་སེམས་ཅན་ཚང་མ་དེ་ནས་སྡུག་བསྔལ་ནས་ཐར་ཅེས་ཤིག་ཡོད་ཐར་ཅེས་ཤིག་ཅོ་ཉན་ན་དེ་ནས་ངའི་སྡུག་བསྔལ་བོ་གྲོལ་ཅེས་རག་ཟེར་ཏེ་ཞུས་ན་མཉམ་པོ་ཅེས་ཞུས་པ་དང་ཡབ་ཀྱིས་སྨྲས་པ། དེ་ནས་ཨ་བ་ལེ་སི་ཡང་ཨི་ཟུག་མོལ་ལ་མཛད་ཀྱག། དྲི་མེད་བུ་ཁྱོད་བདག་ལ་ཚུར་ཉོན་དང་། འགྲོ་བའི་སྡུག་བསྔལ་རང་རང་ལས་ལ་གྲུབ་ཟེར་ཏེ་འོ་ད་ངའི་བུ་ཚ་ང་ཉན་ན་མཛད་ཟེར་ཧ་ལ་ལེ། དེ་ནས་འགྲོ་བ་སེམས་ཅན་ཚང་མའི་རང་རང་སྡུག་བསྔལ་ནི་རང་རང་སོ་སོའི་ལས་ལ་གྲུབ་སྟེ་ཡིན་ནོག། མྱ་ངན་བྱས་པ་ཕན་པ་ཅི་ཡང་མེད་ཟེར་ཏེ་དེ་བ་སྡུག་བསྔལ་ཅིག་བཅོས་ཏེ་དེ་ནས་ཕན་ཐོགས་ཅི་ཡང་མེད་ཀྱག། དྲི་མེད་ཀུན་ལྡན་དགའ་བདེའི་དཔལ་ལ་སྤྱོད། ཉེ་རང་དེ་ནས་དགའ་བ་དང་སྐྱིད་པོ་ནོར་དང་ལོངས་སྤྱོད་ཅི་ཚང་མ་ཡོད་དེ་ནོག། དེ་ནས་ད་སྐྱིད་པོ་བཅོས་ཏེ་འཇུག་ག་མཛད། ང་ཡི་བཀའ་བཅག་ཉེས་པ་ཤིན་ཏུ་ལྕི། ངའི་བཀའ་བ་དེ་ནས་ཉེ་རང་བཅག་ན་དེ་ནས་དེ་བ་སྡུག་བསྔལ་དེ་ནས་ཉེས་པ་ཧྲན་ཏེ་ཕོག་ག་མཛད་ཅེས་ནོག་ཞུས་པ་སང་ན་དེ་ནས་ཡང་སྲས་ཀྱིས་ཞུས་པ་དེ་ནས་ཡང་སྲས་ཀྱིས་དེ་ཟུག་མོལ་ལ་མཛད་ཀྱག། མི་དབང་ཡབ་གཅིག་བདག་ལ་ཚུར་དགོངས་དང་། ཨ་བ་ལེ་དེ་ནས་ང་ཉན་ན་མཛད། ཕོ་བྲང་སྒོ་ཕྱིར་རིགས་དྲུག་སྡུག་བསྔལ་མཐོང་། ཕོ་བྲང་གི་ཕི་ལོག་ག་དེ་ནས་ང་མི་མང་པོ་ཞིག་གིས་དེ་ནས་སྡུག་བསྔལ་ཚང་མ་མཐོང་། དབུལ་ཞིང་ཕོངས་པའི་སྐྱེ་བོ་དབྱེར་མེད་ལ་ཟེར་ཏེ་དེ་ནས་ང་དང་མི་དེ་ནས་དབུལ་པོ་ངལ་བ་ཅན་དེ་ནས་དེ་ཟུག་མི་ཚང་མ་ལ་ཡབ་ཀྱིས་ཞིབ་པར་བསགས་པའི་ནོར་རྫས་རྣམས། ཨ་བ་ལེ་སི་བསགས་ཏེ་ཡོད་མཁན་ནི་ནོར་ཚང་མ་སྦྱིན་པར་བཏང་ན་བདག་གི་མྱ་ངན་གྲོལ། དེ་ཚང་མ་དེ་ནས་སྦྱིན་པ་བཏང་ན་དེ་ནས་ངའི་སྡུག་བསྔལ་བ་མེད་མཁན་ཆ་ཅེས་རག། ངའི་ནག་བར་དོ་བ་མེད་མཁན་ཆ་ཅེས་རག་ཅེས་ཞུས་པ་དེ་ཞུས་རང་ཉེ་པོ། དེ་ན་ཡབ་ཀྱི་ཞལ་ནས་ཨ་བ་ལེ་སི་ང་ཡི་དྲི་མེད་ཀུན་ལྡན་དོན་གྲུབ་དཔལ། ངའི་བུ་ཚ་ལེ། དྲི་མེད་ཀུན་ལྡན་ལེ། དེ་ནས་བདག་ལ་བསམ་རྒྱུ་བུ་ལ་མེད་པ་ལ་ཟེར་ན་བསམ་རྒྱུ་ནི་དེ་ནས་ངའི་ཕྲུ་གུ་ཉེ་རང་མ་ནས་ཅང་མེད་ཧ་ལ་ལེ། བུ་ཁྱོད་ཅི་དགའ་གྱིས་ལ་མྱ་ངན་བོར། ཉེ་རང་དེ་ནས་སྡུག་བསྔལ་བོ་བོར་ཏེ། ཅེས་གསུངས་པ། ཉེ་རང་ཅི་ཡི་ཀ་ཟུག་ཐབས་ཀྱང་བཅོ་ན་བཅོས། ངའི་ནོར་དང་ལོངས་སྤྱོད་ཚང་མ་སྦྱིན་པ་གཏོང་། ཡིན་ན་ཡང་དེ་ནས་ཉེ་རང་ཚེར་ཁ་ཁོང་ཁྲོ་རང་སྡུག་བསྔལ་བོ་དེ་ནས་མ་ནས་མ་བཅོ་ཟེར་ཏེ་ཞུས་པ་སང་ན། དེ་ང་ཡི་ནོར་རྣམས་ཁྱེད་རང་ཅི་དགའ་བར་ལོངས་སྤྱོད་ཅིག་གསུངས། ངའི་ནོར་ཚང་མ་དེ་ནས་ཉེ་རང་ཀ་ཟུག་ཅིག་བཅོ་བསམ་ན་དེ་ནས་ལོངས་སྤྱོད་ཅི་དགའ་བཅོས། ཧ་ལ་ལེ་སྦྱིན་པ་གཏོང་ཞུས་ཏེ་དེ་ནས་ཨ་བ་ལེ་སི་དེ་ནས་མོལ་ལ་མཛད་པ་སང་ན་དེ་ན་རྒྱལ་པོ་བང་མཛོད་ཀྱི་ནོར་རྣམས་ཐམས་ཅད་ཕྱོགས་གཅིག་ཏུ་སྤུངས་ན་འཛམ་བུ་གླིང་པའི་མི་རྣམས་སྐད་བཏང་སྟེ་སྦྱིན་པའི་ཆར་ཕབ། དེ་ནས་རྒྱལ་པོ་ཐུགས་ཐད་དེ་དེ་ནས་ཨ་བ་ལེ་སི་ཡོད་མཁན་ནི་ནོར་དང་ལོངས་སྤྱོད་ཚང་མ་དེ་ནས་ང་དང་ཅི་ལོ་ད་ཕྱོགས་གཅིག་ཏུ་བསྡུས་ཏེ་དེ་ནས་མི་ཚང་མ་ལ་འབོད་པ་བཏང་སྟེ་དེ་ནས་ནོར་ཚང་མ་སྦྱིན་པ་བཏང་ང་མཛད་ཀྱག། སྦྱིན་པའི་ཆར་པ་ཚོགས་པ་དེ་ནས་སྦྱིན་པ་བསམ་གྱིས་མི་ཁྱབ་པའི་སྦྱིན་པ་སལ་ལ་མཛད་ཀྱག། དེ་ནས་མི་རྣམས་ཀྱང་ཨོཾ་མ་ཎི་པདྨེ་ཧཱུྃ་ཧྲཱིཿ་ཞེས་འདྲེན་དུ་བཅུག་ནས་མི་ཐམས་ཅད་དབུལ་བའི་སྡུག་བསྔལ་ལས་གྲོལ་ལོ་ཟེར་ཏེ། དེ་ནས་དེ་ནང་ཉེ་པོ་མི་ཚང་མ་ཡང་དེ་ནས་ང་དང་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་ཨོཾ་མ་ཎི་པདྨེ་ཧཱུྃ་དྲོངས་ཤིག་ཟེར་ཏེ་དེ་ནས་དེ་བ་བསྐུལ་མ་མཛད་དེ་དེ་ནས་མི་ཚང་མ་ཡང་དེ་ནས་འོ་ད་དབུལ་པོའི་སྡུག་བསྔལ་ནས་ངལ་བ་ཅན་ནི་སྡུག་བསྔལ་ནས་དེ་ནས་གྲོལ་ལ་མཛད་བཅུག་ཀྱག་ཟེར་ཏེ། དེ་ཡི་དུས་སུ་མཐའ་འཁོབ་བྱེ་མ་ཤིང་དྲུང་གི་རྒྱལ་པོ་ཤིང་ཁྲི་བཙན་པོ་ཞེས་བྱ་བ་དེ་ལོག་པའི་བློར་གྱུར་ཏེ་ཁོང་རང་གི་འཁོར་རྣམས་བསགས་ན། དེའི་དུས་ལ་དེ་ནས་ང་དང་ཅི་ལོ་ད་མཐའ་འཁོབ་པའི་བྱེ་མ་ཤིང་དྲུང་ཟེར་མཁན་ནི་རྒྱལ་པོ་ཞིག་ཧ་ལ་ལེ། དེ་ནས་ཁོ་བ་དེ་ནས་དེ་སྦྱིན་པ་བཏང་འདུག་ཟེར་མཁན་པོ་ཚུར་རང་ཉེ་པོ་དེ་ནས་བློ་ལོག་པའི་དེ་ནས་བསམ་པ་ཁུར་ཏེ་དེ་ནས་ཁོའི་ད་ཅི་ཞོག་ད་འཁོར་ཚང་མ་འབོད་དེ། འོ་ད་ང་དང་ཅི་ལོ་ད་ང་ཡི་འཁོར་རྣམས་བདག་ལ་ཚུར་ཉོན་དང་། ཡུལ་ཕྱོགས་བེ་ཏའི་གྲོང་ཁྱེར་ཆེན་པོ་ན། རྒྱལ་པོ་དྲི་མེད་ཀུན་ལྡན་བྱ་བ་དེ། ནོར་རྣམས་སྦྱིན་པར་གཏོང་བའི་དམ་བཅས་ཏེ། ཕྱོགས་མེད་སྦྱིན་པ་ཀུན་ལ་བཏང་བ་ནི། ཀུན་གྱིས་སྨྲ་བ་ང་ཡི་རྣ་བར་ཐོས། འོ་ད་ང་དང་རྒྱལ་པོ་དྲི་མེད་ཀུན་ལྡན་ཟེར་མཁན་པས་དེ་ནས་སྦྱིན་པ་མ་ཆེན་མོ་བཏང་འདུག་ཟེར་ཏེ་ང་ཚོར་ཟེར་ཏེ། དེ་ནས་ཁོང་གི་ལག་ད་ནོར་བུ་དགོས་འདོད་དཔུང་འཇོམས་ཟེར་མཁན་པོ་ཡོད་ཀྱག་ཟེར་ཏེ། དེ་བོ་དེ་ནས་ཁྱོང་སུ་ཐུབ་ན་དེ་ནས་ངའི་རྒྱལ་སྲིད་ཕེད་པོ་དེ་ནས་ཁོང་མི་ཞག་བཏང་ངིན་སུ་ཆེན་ཟེར་ཏེ་ད་མི་ཚང་མ་འབོད་པ་བཏང་སྟེ་བློན་པོ་བཏང་སྟེ་ཚང་མ་འབོད་དེ་དེ་ནས་མོལ་པ་སང་ན་ད་དེ་ནང་ནས་ད་ཆ་མཁན་སུའང་མ་ཐོབ་ཀྱག། ད་ནོར་བུ་དགོས་འདོད་དཔུང་འཇོམས་ཐོབ་ཅེས་མ་ནོག། དེ་སང་སྲོག་དང་ཆ་ཅེས་སི་དེ་ནས་སྡུག་བསྔལ་ནག་བར་དོ་མཐོང་ཅེས་ཡིན་ནོག་ཞུས་པ་སང་ན་དེ་ནང་ནས་དེ་ནས་ད་བྲམ་ཟེ་མགར་པོ་ཞིག་ཁ་ལ་སོ་མུ་ཏིག་ཙམ་ཡང་མེད་མཁན་ཞིག་གིས་དེ་ནས་རྒྱལ་པོ་ལས་ང་ཆེན། དེ་ནས་ནོར་བུ་དགོས་འདོད་དཔུང་འཇོམས་ལེན་ན་ལ་དེ་ནས་ང་ཆེན། དེ་ནས་ང་ལམ་མ་རྒྱག་དང་དེ་ནས་ད་གོ་ཟུན་དེ་ནས་ང་ད་ཡང་ཅི་ག་བཅོས་ཏེ་ཟག་ཅེས་མཛད་ཟེར་པ་སང་ན་རྒྱལ་པོས་དེ་ནས་ངོ་ད་བྲམ་ཟེ་ལ་དེ་ནས་ང་ད་ལམ་མེ་རྒྱག་དང་དེ་ནས་གོས་ཚང་མ་དེ་ནས་ད་ང་ཚ་རྒྱག་ཟེར་ཏེ་ཧ་ལ་ལེ། དེ་ནས་ད་ཁོ་དེ་ནས་ད་ཅི་ཞོག་ད་ང་དང་རྒྱལ་པོའི་མདུན་ལ་དེ་ནས་ད་ཞག་མང་པོ་དེ་ནས་ལ་མང་པོ་བརྒྱབ་སྟེ་དེ་ནས་ཅི་ལོ་ད་ང་དང་ཨི་ཀ་རྒྱལ་པོའི་མདུན་ལ་དེ་ནས་ནོར་བུ་ནས་ན་དེ་ནས་ཨ་ཀ་ནས་ཡོངས་ཀྱག་ཞུ་ནོག། ད་ཡང་རྒྱལ་པོ་ཞིག་རྒྱལ་ཁབ་ཞིག་ཡུལ་ཞིག་ནས་དེ་ནས་ང་དང་ མིའི་རྒྱལ་པོའི་ཀ་ཧ་ལ་ལེ། དེ་ནས་ནོར་བུ་ལེན་ན་ལ་ཡོང་སྐྱག་ཞུ་ནོག་ཧ་ལ་ལེ། དེ་ནས་དེ་ཀ་ནོར་བུ་ལེན་ན་ལ་ཡོང་སྐྱག་ཞུ་ནོག། སོང་པ་སང་ན་ད་དེ་རིང་དེ་ནས་མཚམས་ཙོགས་པོ་ཡི་ཀ་བོར་རིན། ཀ་ས་དེ་ནས་ཚང་མ་ལ་ཡང་འཇུ་ལེ།